བྱང་ཆུབ་ཀྱི་སེམས་བྱང་ཆུབ་ཀྱི་སེམས་ཟེར་མཁན་དེ་ཡང་ད་གིན་ཞུས་པ་ནང་བཞིན་གཅིག་སྙིང་རྗེ་གཅིག་དང་སེམས་ཅན་ལ་དཔེ་ཕན་ཐོགས་པ་ཡོང་བར་ཤོག་ཟེར་ནས་གཅིག་དང་སེམས་ཅན་ལ་ཕན་ཐོགས་ཡག་གི་བསམ་བློ་ཡོད་མཁན། བྱམས་པ་ཡོད་མཁན། སྙིང་རྗེ་ཡོད་མཁན། དེ་ནས་དཔེར་ན་ད་ཨིན་ཇི་སྐད་ལ་ཕི་ལན་ཐོ་པིག་ཟེར་གྱི་རེད། ད་དེ་དཔེ་སྦྱིན་པ་སྦྱིན་ཡག་འདྲ་དང་དེ་ནས་སློབ་གྲྭ་བཙུགས་ཡག་འདྲ་དང་སྨན་ཁང་བཙུགས་ཡག་འདྲ་དང་དེ་འདྲས་ཀྱི་ལས་ཀ་སྤྱོད་པ་སྤྱད་ཟེར་བ་རེད་བ། དེ་འདྲའི་གཅིག་ལ་དེ་ནས་བྱང་ཆུབ་ཀྱི་སེམས་རེད་བསམ་ནས་བསམ་བློ་བཏང་བསྡད་མཁན་དེ་འདྲའི་མང་པོ་འདུག་ད་ང་རང་ཚོ་དེ་ནས་ག་རེ་ཟེར་བོད་པའི་ནང་ཁུལ་ལ་ཡང་དེ་དཔེ་མ་སྲིད་ནོར་ཡོད་ས་རེད་དེ། དཔེར་ན་ཇ་གཅིག་བཟོ་དགོས་ཀྱི་ཡོད་ན། ད་མ་མཐའ་ལ་ཇ་པ་ཏི་དེ་དགོས་ཀྱི་རེད། དེ་ནས་ཆུ་གཅིག་དགོས་ཀྱི་རེད་བ་ད། དེ་ནས་ད་འོ་མ་ད་བྱུང་ན་བྱུང་མ་བྱུང་ན་མ་བྱུང་ད་གང་ཟག་འོ་མ་འཐུང་སྙིང་བྲོ་འཐུང་མཁན་འཐུང་དང་མི་འཐུང་ད་རང་རང་སོ་སོ་དེ་རེད། དེ་ནས་ཅི་ནི་དང་ཚྭ་དེ་ཚོ་སྐད་ཆ་ཁག་རེད། ད་ཇ་འཐུང་ཟེར་དུས་ཀ་ན་ཇ་གཅིག་དང་ཆུ་གཅིག་དགོས་ཀྱི་རེད་མ་གཏོགས་ཇ་སྐམ་པོ་གཅིག་འགྲིག་གི་མ་རེད་བ། དེ་ག་ནང་བཞིན་བྱང་ཆུབ་ཀྱི་སེམས་ཟེར་མཁན་དེ་ལ་ཡང་སེམས་ཅན་ཐམས་ཅད་ལ་ཡང་སྙིང་རྗེ་དང་བྱམས་པ་དང་དེ་ནས་ཅིག་དེ་འདྲའི་ད་ཡིན་ད་ཡིན་དེ་མི་དགོས་ཟེར་གྱི་ཡོད་མ་རེད་ད། ཡིན་ན་ཡང་དེ་ཙམ་གྱིས་མ་ཡིན་པ། སེམས་ཅན་ཐམས་ཅད་ཀྱི་ཆོས་ཀྱི་གནས་ལུགས་དེ་ཇི་མ་ཇི་ལྟ་བ་བཞིན་དུ་དངོས་པོ་གི་གནས་ཚུལ་ག་རེ་ཡིན་པ་དེ་སེམས་ཅན་ཐམས་ཅད་ཀྱིས་དེ་ནས་གང་ཟག་ཧ་གོ་ཐུབ་ཡ་ཟེར་བ་རེད། སེམས་ཅན་ཐམས་ཅད་དེ་ཆོས་ཀྱི་གནས་ལུགས་རྟོགས་ཐུབ་པ་ད་རྟོགས་ཐུབ་ཡ་གི་ཆེད་དུ་སྨོན་ལམ་རྒྱབ་ཡ་ཟེར་བ་རེད། ཡང་ན་ནི་དེའི་ཆེད་དུ་དེ་ནི་འབད་རྩོལ་བྱེད་ཡ། དེའི་ཆེད་དུ་སྤྱོད་པ་སྤྱད་ཟེར་ན་འགྲིག་གི་འདུག་ད། ད་དེ་དེ་ངེས་པར་དུ་དགོས་ཀྱི་ཡོད་ས་རེད། དེ་བྱང་ཆུབ་ཀྱི་སེམས་ཟེར་མཁན་དེ་བཟོ་ཡ་ལ། དེ་ཡིན་དུས་ཀ་ན་མང་ཆེ་བ་གིས་དེ་ནས་བྱང་ཆུབ་ཀྱི་སེམས་ཟེར་མཁན་དེ་སྙིང་རྗེ་དང་བྱམས་པ་ཙམ་ཅིག་ཡིན་སྣང་ཤར་ནས་དེ་ནས་དེའི་ལྷག་དོན་དམ་བྱང་ཆུབ་ཀྱི་སེམས་ཟེར་མཁན་དེ་ཕལ་ཆེར་ཕལ་ཆེར་གང་ཟག་མགོ་མ་ཚོས་ཀྱི་འདིའི་ནང་འདི་ལ་ཡ་ད་བཙུགས་ཀྱི་མ་རེད། ད་ང་ཚོས་ད་ཅིག་གཞུང་ལུགས་ལ་ཐོས་བསམ་བྱས་མྱོང་མཁན་ཚོ་ད་དྲག་རེད། དེ་ཚོ་ད་ཡིན་གྱི་རེད་བ། དེ་མང་ཆེ་བ་གིས་ཟེར་གྱི་ཡོད་རེད་བ། དེ་དེའི་དཔེ་ཉེན་ཁ་ཚ་པོ་རེད་ཤག་ག་རེ་རེད་ཟེར་ན་སྙིང་རྗེ་ཙམ་ཅིག་དང་བྱམས་པ་ཙམ་ཅིག་དེ་ཆོས་ལུགས་མང་པོ་ལ་ཡོད་རེད་ད་དེ། དེ་ཡིན་དུས་ཀ་ན་དཔེར་ན་ཡེ་ཤུ་རེད། ཁ་ཆེ་རེད། ད་དེ་ག་ནང་བཞིན་གྱི་ཆོས་ལུགས་མང་པོ་ཅིག་གི་བྱམས་དང་སྙིང་རྗེ་གི་སྐད་ཆ་དེ་དང་། དེ་ནས་ང་རང་ཚོ་ཐེག་པ་ཆེན་པོ་གི་བྱང་ཆུབ་ཀྱི་སེམས་དེ་གཉིས་གནམ་ས་ཁ་ཁ་རེད་ད། དེ་ཡིན་དུས་དེ་མཁྱེན་དགོས་ཡ་གལ་ཆེན་པོ་ཞེ་དྲག་མེད་འགྲོ་དྲན་སོང་། དེ་ཡང་ད་ད་ལྟ་ང་ཚོས་ཆོས་ཀྱི་ཚིག་བེད་སྤྱོད་བཏང་བ་ཡིན་ན་དོན་དམ་བྱང་སེམས་དང་ཀུན་རྫོབ་བྱང་སེམས། ཀུན་རྫོབ་བྱང་ཆུབ་ཀྱི་སེམས་དང་དོན་དམ་བྱང་ཆུབ་ཀྱི་སེམས་ཟེར་ལབ་ན་འགྲིག་གི་འདུག་ད་ཀུན་རྫོབ་བྱང་ཆུབ་ཀྱི་སེམས་ཟེར་མཁན་དེ་དཔེར་ན་དེའི་ནང་ནས་དེ་ནི་སྨོན་པ་བྱང་ཆུབ་སེམས་འདྲ་པོ་ཅིག་ན་སེམས་ཅན་ཐམས་ཅད་སངས་རྒྱས་ཀྱི་གོ་འཕང་ཐོབ་པར་ཤོག་ཟེར་ནས་བསམ་ཡག་གི་བསམ་པ་འདྲ་པོ་དེ་རེད་བ། ད་དེ་ཡང་མ་གཞི་སང་ཉིན་གནངས་ཉིན་ག་ལེ་ང་ཚོའི་བཀའ་མོལ་རེ་རྗེས་རེད། སངས་རྒྱས་ཀྱི་གོ་འཕང་ཐོབ་ཤོག་སེམས་ཅན་ཐམས་ཅད་སངས་རྒྱས་ཀྱི་གོ་འཕང་ཐོབ་ཟེར་དུས་ག་ན་ཡང་དེ་གོ་བ་ལེན་སྟངས་གཅིག་དེ། གཅིག་མ་འོངས་པ་ལ་དེ་ནས་སེམས་ཅན་ཐམས་ཅད་ག་ཞིག་ཅིག་སངས་རྒྱས་ཀྱི་ལུང་པ་ཅིག་ལ་སླེབས་བྱས་ནས། དེ་ནས་ཐམས་ཅད་དབུ་ལ་ཡ་གཙུག་ཏོར་ཡོད་པ་དང་། དེ་ནས་ཞབས་ལ་དེ་ནས་འཁོར་ལོ་ཟེར་མཁན་འདྲ་དང་མཚན་བཟང་པོ་32། ད་དུས་རྒྱུན་ང་རང་ཚོ་གཅིག་ཡོད་པ་སངས་རྒྱས་ཟེར་མཛུབ་གུ་བཙུགས་ས་ཅིག་དེ་འདྲའི་ནང་བཞིན་གྱི་རེད་པར་ཤོག་ཟེར་ནས། དེ་འདྲའི་བསམ་པ་རེད་བསམ་མཁན་དེ་འདྲ་ཡང་ཡོད་ས་རེད། ད་དེ་མ་རེད་ཟེར་ད་ལབ་ཐུབ་ཀྱི་མི་འདུག་དེ་ཡང་ཡིན་གྱི་ཕྱོགས་གཅིག་ནས་རེད་དེ་ཡོད་རེད། ཡིན་ན་ཡང་ད་དེ་གི་ག་རེ་ཟེར་དགོས་རེད། སྙིང་པོ་འདྲ་པོ་དེ་ག་རེ་རེད་ཟེར་ན། སངས་རྒྱས་ཟེར་ཡ་དེ་ཡང་ད་གིན་ཞུས་པ་ནང་བཞིན་ཆོས་ཀྱི་གནས་ལུགས་མཐར་ཐུག་པ་དེ། དངོས་པོ་གི་གནས་ཚུལ་མཐར་ཐུག་པ་དེ་ཧ་གོ་ཡོང་དུས་ག་ན་དེ་ནི་སངས་རྒྱས་ཟེར་མཁན་དེ་དེ་འདྲ་ཅིག་མཛུབ་གུ་བཙུགས་ཡོད་རེད་པ། ད་ང་ཚོའི་ནང་པའི། 抖音。